ଆଜ୍ କେନ୍ତା ରେ କମ୍ କମ୍ ଲାଗୁଛେ, ଛୁଆମାନେ ସେନେ ବୁହେ କେହି କେହି ଗଲେ? ହେମାନେ ତ ସୁନିତା ସାହୁ ହେଇଛେ, ଦେଖି ଯାଇଛ। କଣ ଦେଖିଛ? ହଁ। ହଁ, ହଁ। ଦେଖ, ସେନେ ହାଜରା ପକଉଛେ, ଦେଖ। ହଁ, ହଁ। କଷ୍ଟମର। ଷ୍ଟାର୍ଟ। ଅନୁଭବ ବାଙ୍କ। Yes, sir. ଏଇଥିରେ କୃଷ୍ଣା ବନଛୁର। Yes, madam. ଏ, ବିଜ୍ଞାନ ପଢ଼ମା। ଆଚ୍ଛା, ପିଲାମାନେ କହ ତ, ଗୁରସ୍ ପିଇଲେ କେନ୍ତା ଲାଗ୍ସି? ସାର୍, ଗୁରସ୍ ପିଇଲେ ମୁତା ଲାଗ୍ସି। ମୁତା ଲାଗ୍ସି। ଏ, ମୋର୍ ନାମ ତ ବଦନାମ କରବ ସେ। ଆର୍ ଗୁଟେ ପ୍ରଶ୍ନ ପଚରୁଛେଁ। ମଦ ପିଇଲେ କେନ୍ତା ଲାଗ୍ସି କହ ତ? ମଦ ପିଇଲେ? ମଦ ପିଇଲେ ତାକତ୍ ହେସି। ତାକତ୍ ହେସି। ସେଲେ ପୁହେ, ତାକତ୍ ଲାଗ୍ସି ନା ବେ, ଏ ପୁହେ, ଏ ପୁହେ। ତାକତ୍ ଲାଗ୍ସି ନା ବେ, ଏ ଶଳା। ତାକତ୍ ଲାଗ୍ସି। ତାକତ୍ ଲାଗୁଛି। ଓହୋ। ତାର ଉଦାହରଣ ଟିକେ ଦେ ତ, ତୁଇ ମଦ ପିଇଲେ ତ ବନେ ତାକତ୍ ଲାଗ୍ସି ବୋଲଛୁ। କହ। ସାର୍, ମୁଇଁ ଦିନେ ଗୁରସ୍ ଗିଲାସେ ପିଇଲି ଯେ କାଠିକେ ହଲେଇ ଗଲି, ଯେ କିନି ନାଇଁ ହଲ୍ଲା। ହଁ। ଆରୁ କିନି, ଓ ଦିନେ କିନି, ମଦ ଢୁକେ ପିଇ କରି ଗଲି ଯେ କିନି, କାଠି ପାସ୍କେ ଗଲି ଯେ ତାର୍ ତାର୍ ହଲି ବସଲା। ଏ ଚିକିର ପୁହରେ। अरे तू ड्राइवर है कि स्क्रू ड्राइवर है बेवकूफ? इतना गाड़ी घुमाने का क्या जरूरत है? ଏ ବେ, ଏକ ଦୁଇ ପଢ଼ମା, ତମେ ବିଜ୍ଞାନ ମୋଟା ମୋଟା ନି ଜାନବା। ତ ଏକ ଦୁଇ ପଢ଼। ଏକ। ତରୁବାର ମୋଡ଼କେ ଦେଖ। କିଏ କହିଲା? ଦୁଇ। ମୋର୍ କନିଆ ତୁଇ। କନିଆ ବନାବ, କେନ୍ ପୁହ ରେ? କେନ୍ ପୁହ ଏ? ଏ, ତୁଇ ତ ବନେ କହୁଛୁ। ପ୍ରଶ୍ନ ଯେ ପଚରା, ତାର ଉତ୍ତର ଦେବୁ ତ ଇହାନେ। ଚେଷ୍ଟା ମାର। ତତେ ଯଦି ମନେ କର, ଇହାନେ 10 ଟଙ୍କାଟେ ଦିଆଗଲା। ଦେଇକରି ତ ଦେଖୁନ୍। ଆରେ ପିଲା, ଭାବି ନେ ବୁଝେ। ଦେବେ ତ ଦଉନ୍, ନା ମୋର୍ ବୁଆକେ ଦେମି କହି। ଏ ବୁଆ, ତୋର୍ ବୁଆ ମାକେ ଶୁଆଇ ଯିବା। ଇନେ, ଆର୍ ତୋର୍ ବୁଆକେ ନି କହେବୁ। ହଁ। ନା ତ, ଏ କୃଷ୍ଣ, କହ ତ, ଇ ପୃଥିବୀରେ କେତେଟା ଦେଶ ଅଛେ? ଗୁଟେ। ଏ ଚିକିର ପୁହ, ପୃଥିବୀରେ ତ ଶହ ଶହ ଦେଶ ଅଛେ, ଗୁଟେ କେନ୍ତା କରି ତୁଇ ବୋଲଛୁ? ବାକିଟା ତ ସବୁ ବିଦେଶ ଅଛେ। ଏ ପିଲେ, ଇଟା କେତେ ହେବ? ଛଅ। ସାଦା କେଜି ରେ ପୁହେ। କ, ଖ, ଗ, ଘ, ङ, ଟ, ଠ, କେନ୍ତା ଲାଗେ?